በስመ አብ ወወልድ ወመንፈስ ቅዱስ አሐዱ አምላክ። አመ 7 ለሰኔ በዛቲ ዕለት ኮነ ሰማዕተ ቅዱስ ወቡሩክ መዋኢ አባ አበስኪሮን ዘእምሀገረ ቀሊን። ወዝንቱ ቅዱስ እምሐራሁ ለአርያኖስ መኮንነ እንዴና። ወሶበ በጽሐ ትእዛዙ ለንጉሥ ከሓዲ ዲዮቅልጥያኖስ በእንተ አምልኮ ጣዖታት ውእተ ጊዜ ተንሥአ ዝንቱ ቅዱስ በማእከለ ሕዝብ ወረገሞ ለንጉሥ ወጸአለ ጣዖታቲሁ ወኢደፈረ መኑሂ ከመ ይኰንኖ በእንተ ዘኮነ ሐራ አላ ሞቅሕዎ ውስተ ጽርሑ ለንጉሥ። ወሶበ ሖረ መኮንን ሀገረ አስዩጥ ፈነወ ኀበ ንጉሥ ወምስሌሁ ካልአን እለ ስሞሙ ወልፊዮስ፣ አርማኒዎስ፣ አርኪያስ ወጴጥሮስ ወቀራኒዎስ። ወእሉ ተሰናአዉ ምስለ አባ አበስኪሮን ከመ ይክዐዉ ደሞሙ በእንተ እግዚእነ ኢየሱስ ክርስቶስ ሎቱ ስብሐት። ወሶበ ቆሙ ቅድመ ንጉሥ ተአመኑ በእግዚእነ። አዘዘ ንጉሥ ይምትሩ ቅንዓቶሙ ወይኰንንዎሙ በዘዘዚአሁ ኵነኔ ወገብሩ ቦሙ በከመ አዘዘ ንጉሥ። ወለእሉሰ ኀምስቱ ቦ ዘመተርዎሙ አርእስቲሆሙ ወቦ ዘሰቀልዎሙ። ወከመዝ ፈጸሙ ጽምኦሙ ወነሥኡ አክሊለ ሕይወት። ወለቅዱስሰ አባ አበስኪሮን አዘዘ ይቅሥፍዎ መቅሠፍተ ዐቢየ። ወእምድኅረዝ ይዝሐቁ አነዳ ርእሱ እስከ ክሳዱ ወይእስርዎ ውስተ ዘነበ ፈረስ ወይስሐብዎ ውስተ ሀገር ወገብሩ ቦቱ ዘንተ። ወእምዝ ረሰይዎ ውስተ ጤገን ዘብርት ወፈጸሙ አፉሁ ላዕሌሁ ወጾርዎ ወወደይዎ ውስተ ምንዳደ ብለኔ። ወውስተ ኵሉ ኵነኔሁ ይበጽሕ ኀቤሁ መልአከ እግዚአብሔር ወያጸንዖ ወያስተዔግሦ ወይፌውሶ ወያነሥኦ ጥዑየ ዘእንበለ ሙስና። ወሶበ ደክመ እምኵንነቱ አምጽአ ሎቱ መሠርየ ዐቢየ እመሠርያን ዘየዐርግ ውስተ አየር ወይትናገር ምስለ አጋንንት በሥራዩ። ወውእቱ መሠሪ አዘዘ ይዕጽውዎ ለቤተ ብለኔ ወይንዝኅዎ በስንት ወገብሩ በከመ አዘዘ። ወነሥአ ከይሴ ወአልሆሰሰ ላዕሌሁ ወተሠጥቀ ለክልኤ ክፍል ወነሥአ ሕምዞ ወከብዶ ወአንበረ ውስተ ጻሕል ዘብርት ወአብሰሎሙ ወአቅረቦሙ ኀበ ቅዱስ አባ አበስኪሮን ወአብኦ ውስተ ቤተ ብለኔ ወወሀቦ ውእተ ሕምዘ ይብላዕ። ወቅዱስሰ በልዐ ወኢበጽሖ ምንትኒ ሙስና። ወጸርሐ ውእቱ መሠሪ እንዘ ይብል ኦ ሊቆሙ ለመኳንንተ ጽልመት ግበር ኃይለከ ላዕለ ዝንቱ ክርስቲያናዊ። ወሶበ ኢበጽሖ ምንትኒ ሙስና አንከረ መሠሪ። ወይቤሎ ቅዱስ አበስኪሮን ለመሠሪ ሰይጣንሰ ዘይትራድአከ ውእቱ ይኴንነከ ለከ በኃይለ እግዚእየ ኢየሱስ ክርስቶስ ዘሎቱ ስብሐት። ወሶቤሃ ተነጽሐ ላዕለ መሠሪ ሰይጣን እኩይ ዘያንገረግሮ ወይሣቅዮ እስከ ተአመነ በእግዚእነ ኢየሱስ ክርስቶስ ሎቱ ስብሐት። ወአዘዘ መኮንን ይምትሩ ርእሶ ለመሠሪ ወኮነ ሰማዕተ። ላዕለ ቅዱስሰ አበስኪሮን ወሰከ ቍጥዓ ወመዓተ ወኰነኖ ኵነኔ ዐቢየ ወአዘዘ ይምትሩ እስኪቶ። ውእቱሰ ኮነ የአኵቶ ለእግዚአብሔር በውስተ ኵሉ ኵነኔሁ። ወእምዝ አዘዘ ይምትሩ ርእሶ በሰይፍ ወመተርዎ ወነሥአ አክሊለ መዊእ በመንግሥተ ሰማያት። ወንዜንወክሙ አሐደ እምተአምራቲሁ ለቅዱስ አበስኪሮን። ወሀለወት ቤተ ክርስቲያን ዘተሐንጸት በስሙ በደቡበ ግብፅ ካህናቲሃኒ እኩያን ዘይገብሩ ምግባረ እከይ። ወጸንሖሙ ቅዱስ አበስኪሮን እመ ይትመየጡ እምእከዮሙ ወይነስሑ። ወሶበሰ ኢተመይጡ ኀበ ንስሐ አምጽአ ላዕሌሆሙ ሕማመ ብድብድ ወሞቱ ኵሎሙ በአሐቲ ጊዜ። ወእምዝ ሖረ ቅዱስ አበስኪሮን እንዘ ይጼዐን በፈረስ ወበጽሐ ኀበ ሀገር እንተ ስማ ቢያሁ ዘላዕላይ ግብፅ። ወሰብአ ሀገርኒ ይነብሩ በዴዴሆሙ ዘእንበለ ይኑሙ ወይዜአነዉ በብርሃነ ወርኅ በበይናቲሆሙ። ወበጽሐ ቅድሜሆሙ ቅዱስ አበስኪሮን ወይቤሎሙ ሰላም ለክሙ። ወሶበ ርእይዎ ተንሥኡ ወተቀበልዎ እንዘ ያገብኡ ሰላሞ። ወይቤሎሙ ካዕበ እፈቅድ ከመ ተሀቡኒ ምድረ ንስቲተ እንዘ ያኤምሮሙ ኪያሃ ምድረ ዘየኀሥሥ። ወይቤልዎ ይኩን ለከ እግዚእነ በከመ ፈቀድከ። ወወሀቦሙ 100 ዲናረ ወርቅ ወተሰወረ እምኔሆሙ። ወእሙንቱ አንከሩ እምዝንቱ ራእይ። ወእምድኅረ ኖሙ አፍለሳ ለቤተ ክርስቲያን ዘእምደቡበ ግብፅ ወአብጽሓ ኀበ ምድር ዘተሣየጣ በ100 ዲናረ ወርቅ እንተ ስማ ቢያሁ ዘላዕላይ ግብፅ ወአቀማ በህየ ምስለ ኵሉ ንዋየ ቅድሳቲሃ ወምስለ ዐጸዳ። ወነቂሆሙ በጽባሕ ሰብአ ሀገር ሶበ ወፅኡ አፍአ ረከብዋ ለቤተ ክርስቲያን በዴዴሆሙ አንከሩ ጥቀ ወተደሙ ወሰብሕዎ ለእግዚአብሔር ስቡሕ። ወእምይእቲ ጊዜ ኮነ ይትገበር ተአምር ወመንክር ብዙኅ። ወስብሐት ለእግዚአብሔር ኪያነኒ ይምሐረነ በጸሎቱ ለዝንቱ ሰማዕት ወበረከቱ ተሀሉ ምስሌነ ለዓለመ ዓለም አሜን። ክቡራንን ክቡራትን ሰሚዕኹም ምስ ወዳእኹም like፣ share፣ subscribe ምባል ኣይትረስዑ። Subscribe ንዘይገበሩ ድማ subscribe ንክገብሩ ሓበሬታ ክተቕርቡ እኒሀኩም። ግእዝ ቋንቋ ንክዓቢ ኩላትና ነካይዶ ዝግበአና ጻዕሪ ንምክያድ subscribe ግበሩ። ሰላም ለአበስኪሮን ዘተዐገሠ መከራ እስኪቱ ወርእሱ እስከ በመጥባሕት ተመትራ በእደ መኮንን ምውት ለሕይወተ ክርስቶስ ዘኢተዘከራ ወለዘተቀትሉ ምስሌሁ ወዘተከለሉ ጌራ ሰላም እብሎሙ ለኃምስ ሐራ። ወበዛቲ ዕለት ኮነ ተዝካረ ዕረፍቶሙ ለሰማዕታት 1060 እለ ኮነኖሙ አርማኒዎስ መኮንን። በረከቶሙ ተሀሉ ምስሌነ ለዓለመ ዓለም አሜን። ሰላም እብል 1060 ዘተፈቅዱ እንበለ ዘውዕዩ ሰብእ ወእንበለ ተሰዱ እንበለ ዘውዕዩ ሰብእ ወእንበለ ዘተሰዱ እለ ፈጸሙ ምንዳቤ ለአርማኒዎስ በእዱ አርእስተ ፀርየ ከመ በአእጋር ትኪዱ መንገለ ነገዱ። አንትሙ ንግዱ። ወበዛቲ ዕለት ኮነ ተርኅወታ ወቅዳሴሃ ለቤተ ክርስቲያን ዘእግዝእትነ ማርያም ወላዲተ አምላክ። ወይእቲ በመርሕበ ቤላ ዘሀገረ ምስር እምድኅረ ነበረት ሕጹታ 3 ዓመተ ወ6 አውራኀ ውእቱኬ በ1020 ዓመተ ሰማዕታት። ወስብሐት ለእግዚአብሔር ዘተሠገወ እምእግዝእትነ ቅድስት ድንግል ማርያም ወወሀበነ ኪያሃ መድኃኒተ ወሕይወተ ለዓለመ ዓለም አሜን። ሰላም እብል ለርኅወተ ቤትኪ ዮም ከመ ኤልያስ አርኀወ ኆኅተ ዝናም በ6 አውራኅ ወበ30 ዓም ማርያም ሥመሪ አርኅወቶ ለሕሊናየ ኅቱም ከመ ላዕሌሁ ይትከዐው ምስለ ጽድቅ ሰላም።